မလည်းကတော့ slide ဆိုတဲ့ဟာဆရာတို့မသိရင်ဘာရင်ဆွဲရလဲပလင်းပုံကိုဘာလို့အောင်မေးဖို့ပဲလေနော် right view ော်လည်းကော front view ော်လည်းကောအဲ့လိုဆွဲ view ကတော့ပြန်လာမစင်နော်အဲ့ဆရာတို့ဒီမှာကြီးအဲ့မဆွဲရင်စဉ်းစားတဲ့ခါကျ okay review ဆွဲမယ်ဟုတ်နော်ဟုတ်ပြီဆွဲတဲ့ခါကျရင်ဆရာတို့ကတစ်ချမ်းပဲဆွဲတစ်ချမ်းဆွဲမသိဘူးနော်ပြီးနောက်တစ်ခါဒီမှာကျတော့ဒီမှာကျဒီကောင်အထူးကဘယ်လောက်လဲတူတူးဆိုဆရာအောက်လိုင်းဝယ်ရင်စဉ်းစားအောက်လိုင်းနေအားလုံးဆွဲပြီးတော့မှဘာလို့မှလည်းသိလားဟုတ်ဆက်ဟုတ်ဆက်ပြန်ထားပဲနော် okay အားလုံးဆွဲရမှာ okay နော်ဒီကအားဆွဲပါဆက်စီဗီဒီယိုရာဆရာတို့ပုံမှန်လုပ်နေကြပြီးတော့မှကိုကပါလေ right view ပြောင်းမလားအဲ့တော့ right view ဆရာ 2D right view နဲ့ပြောတော့မယ်နော် okay ရအကဲသားနဲ့ဆက်နေဆက်ပါအောက်က40ကိုစဆုံးအောက်က40အပေါ်ကို280ဟုတ်တယ်နော်အဲ့ဒါဆရာတို့က line under ဒီနော်ဒီကနေဒီလိုဘယ်လောက်လဲ40အပေါ်ဘယ်လောက်လဲ280 okay ရအော်လိုင်းအော်လိုင်းပဲဆရာဆက်ဆောင်နော်ဟုတ်ကဲ့ဒီကြောအရင်ဖြတ်လိုက်ဖြတ်လိုက်ဘလောက်လဲဒီက30 70 okay နော်ဒါဆိုအဲ့ဒါ F and R and R 30 ဟုတ်ဒီကောင်လေးဒါဒီကောင်လေးလုပ်ဖို့အတွက်ဒီမှာကျန်ဘလောက်လဲဒီကနေဘလောက်กว่าလဲ73กว่าတယ်ပြီးရင်ဗာလဲ start radius တော့ဒါမယ်အဲ့ဒါဆို73ဒီကောင် offset ဘလောက်ပြင်မလဲ73ရင်ပြင်လိုက်နော်ဒါဘာမို့ line ဆွဲလဲရနော်ပြန်လာမစိုးစာမှန်နော်ရပုံကဲပြီးရင် star and radius ကဘယ်လောက်လဲအမှန်တော့ဒါ44မဟုတ်သေးလားသွားပါလေပလင်းရဲ့အပြင်ကိုပြောတော့မို့အထဲအတောက်ဆိုတာဒါဆိုတော့အပြင်ကိုဘယ်လောက်ပြောင်းပါအခုဆရာတို့အပြင်ကိုဆွဲရလေ26ပိုတေးဝါမလားကြီးဝါမလားပြောမယ်စဉ်းစားလေไซเกียดิเบกก็ส่วนอะดิกองมาละอ๋อนึกออก42ปีอ่ะโอเคเนาะโอเคเนาะตีก่อนเนาะ star and radius มาละ42ปีอ่ะเนาะ42ปีโอเค star and radius ดิอ่ะยอมนะ star and radius of 42เนาะโอเคอ่ะดาเลียวตรีทาเลยป่ะแม้แล้วตะชั่วอ่ะเนาะตึกตรีไม่ทาแล้วทาพี่บาลูยังขึ้นเลยอ๋อดาตะจ้อเป็ดပြီးတော့ဓမ္မကြီးโอเคအဲ့မှာဆရာတို့ပြဿနာစပြီပြဿနာမဟုတ်ပါဘူးဓမ္မကြီးဒီအထည်ကိုဘယ်လောက်လဲ100เนาะဘယ်လောက်กว่าလဲ125 60 125ဟုတ်တယ်เนาะโอเคအဲ့ဆိုဆရာတို့ဘာလို့မဆိုဒီကောင်ကိုဖြတ်မယ်နောက်ဖြတ်မယ်ဆိုဆရာတို့ဒီကောင်ကိုလည်းခုနလိုမျိုးပဲအပေါ်ကိုလည်း40လောက်ပဲဆိုလိုက်နော်အမှန်တော့ဘာမှမဟုတ်ခံမှန်းကြီးပါနော်ဆရာတို့40တက်ထားပြီးတော့အဲ့သူပြောရမယ် offset လေးသားပြလိုက်ကွာ offset ဘယ်လောက်လဲအပေါ်က60တကူဟုတ်လား60လား65အရင်လား60 60နော်60ပြီးတော့မှ65 okay ရနောက်တစ်ခါ offset 65ပြီဒါအဲ့မှာနော် 60 ဘယ်ဒီနေရာကိုဆဲလို့စဉ်းစားအဒီကောင်လေးနော်ဆရာတာတာဒီကောင်လေးစဉ်းစား65တဲ့ရဒီကွေးတဲ့ကောင်လေးဒီဘက်တစ်ခုကွေးတာဘယ်လောက်လဲ100ဟိုဘက်က90ဟဲ့အဲ့တော့ဒီပုံစံလေးတာဟောပါလေဘယ်လိုမျိုးရှိနေနော်လာပုံစံလေးနော်ဒီလိုမျိုးရှိရပဲအေးဒီလိုအခုလေးမှာကြည့်ဒီလိုလဲလာတယ်ဒီလိုလဲကိုယ်တွေ့ရလားအဲ့တော့ဆရာတို့ဒီကွင်းထဲမှာစဉ်းစားဒီကွင်းထဲမှာအဲ့အဲ့တော့ဆရာတို့ဘာလဲဆရာတို့ဘာလဲတဝက်စဉ်းစားလိုက်မယ်ဒီကောင်ကတဝက်စဉ်းစားလိုက်တယ်ဟုတ်လားဒီနေရာကိုတဝက်စဉ်းစားလိုက်မယ်အဲ့တော့ဆရာတို့ဒီမှာတွေ့လား65ရဲ့တဝက်မှာ line တစ် line ဆွဲမယ်အော်သူအထဲဝင်သွားတယ်25တဝက်မှာ line တစ်ဝိုင်းဆွဲမယ်အဲ့လားစံတော်ပေါ်ရအောင်နော်65ရဲ့25ရဲ့နော်โอเคရ65ရှိပြီလားဟုတ်နော်အဲ့လို25မရှိဆိုဆရာဒီကောင် offset ဘယ်လောက်ပြင်မလဲ25ပြင်မယ်နော်ကျင်တော့ကျင်တော့အဲ့ဒါ25ဒါကြီးက65ပြင်တယ်โอเคဆရာတို့လည်းအဒီနေရာလေးကိုပဲဘာလို့လိုက်ချင်းချလိုက်နော်အဲ့လားမမြင်တာပါနော်ဒီကောင်က25ဟုတ်တယ်နော်โอเคဒါဒီမှာမလို့တော့လေโอเคရပြီဒီကောင်ကโอเคဒီမှာရပြီဒါဒီမှာ60ဒီကောင်ကဒီကောင်ကိုလည်းဘာလို့မလဲဒါဒီမှာဖြတ်ချလောက်ကမြင်တောင်းလို့နော်ဟုတ်ကဲ့အမှန်အေးကောစလိုက်မစ်ပွိုင်းနေလို့ချင်းလို့နော်ဟုတ်တယ်နော်ဒီကြားထဲမှာပဲစဉ်းစားမှာနော်ဒါ65ရဲ့တဝက်နော်
25 year to work. Okay, I must say, I start a video soon. No. What is that? So, me start a video. Demand it, I'm a day. Yeah, below that. A being you say, man, they are in the swim. And start a video. They are in the swim. And you can only ask the boy down. Start a video. They are in it. Okay, very nice. Oh boy, start really a cozy way. What an hour. August, now I'm going to do it. Start a really a car cozy. I need an idea. Doesn't you only do it? No, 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 no. ตัวตัวก็ยังจะรอเสียเทรนมาอย่างนั้นที่อ่านนะโอเคอ่ะโอ้บอกแล้วบาดตัวเราดาวชอบเป็นไลน์เมสเซจอะไรอ่ะโอเคนะตัวเราดูโอเคอ่ะเนาะเสร็จแล้วอย่างเอ้ยมันเอาตัวอ่ะพูดได้ไอ้หมอนเอาพูดได้ที่ท่าเนี่ยอ่ะพอเนี่ยเปล่าไฟเนาะ อ๋อเนี่ยเอากูไฟเกตเสร็จถ้าดูเสร็จแล้วดีกว่าจะเราดีบาลูไม่ใช่ดูเราไปกว่าเลยไม่ได้แล้วเดี๋ยวก่อนเลยบาลูดีได้ไม่ได้ดูเราไปกว่านะอ่ะเปลี่ยนเนาะดูไปเนาะดีไปกว่านะเจอตัวเดี๋ยวก่อนจะไฟแทนเขาเลยนะเอาเสร็จแล้วดีกว่าบาลูออฟเซฟไฟอ่ะเพราะว่าเอเจเนาะเพราะว่าเอเจเฮาก็เสร็จเขาเลยนะเพราะเอเจเราถอดตัวเราบาลูดูเนี่ยนะการเสียงมาเนี่ยตัวมันไม่ใช่ ที่รู้เท่าไหร่นะที่อาร์แอนด์ดาแอนด์ดาเนี่ยที่รู้ว่ามาทำรู้นะที่ละเฮ้ยอะไรนะที่รู้เสียงที่ก็ไม่รู้อะไรเฮ้ยแล้วโอเคเวลินัสทำรู้เราทำอะไรนะรู้เส้นเดียวเอาแล้วเนี่ยอย่างโอเซปที่พูดได้ที่ก็อารมณ์ดีแบบเดียวเออตอนนี้เป็นจอยเนี่ยรู้อย่างนี้จีแอนด์ดาเนี่ยเซลล์ที่ละ ผลิตได้ใช้จีอาบุญเนี่ยโอเคปีวันเลยออฟเซ็ตบล็อกเดียวมันดูดูเราเลยนะปีไอ้กองนี้บ้างนะไอ้มาดีกองเลยทุ่งนาตะกุ้ยเสียดีกว่ามาตาดีมาเนี่ยเสียรู้ zoom จีเลยที่ย้อนนี่เขาเดี๋ยวเลยบ้างจะที่ย้อนก็จะถ้าจะดีกว่าอินสแตนเซียนแล้ว ทำมั่งโหจะว่าเอ้ยโอเคดีกว่าเลยเป็นแบบเทรนฮัลโหลวิจิมพ์วิจิมพ์พูดอ่ะวิจิมพ์มาพูดเรื่องตัวเราสินะเป็นบางเรื่องไหมอ่านวิบูร์อ่านวิสเลนอันดา มาดิคลิกอ๋อบ่เนาะอ๋อตัวอันชอบอะไรเนี่ยน่าจะอะไรไอ้มาตาอันมาเด็กก็ตัวละอันมาเด็กก็ตาตัดที่ทำยังไม่ดีตุยดีดีตีอยู่ดีบิวดีตีอยู่ดีใหญ่อันมาเนาะตุยดีก็มองยังตุยสวยอย่างเนาะตุยดีก็มันเดียวไม่ใหญ่แต่แบบเนาะตัวนะตัวอ๋อโอเค